ܒܣܡ ܝܘܣܦ ܬܐܘܡܐ، ܡܠܘܐܐ ܕܐܩܢܘܡܝܐ، ܣܕܪܐ 11، ܕܪܫܐ ܫܒܝܥܝܐ، الدرس السابع. ܒܕ ܡܫܪܚ ܐܕܝܘܡ ܒܬܪ ܡܐ ܕܫܩܠ ܠܢ ܐܕܫ̈ܐ ܕܒܢܟܐ، ܒܢܟܐ ܬܓܪܝܐ ܘܒܢܟܐ ܩܢܛܪܘܢܝܐ، ܒܬ ܫܩܠܚ ܐܕܫܐ ܬܠܝܬܝܐ ܕܝܠܗ ܒܢܟܐ ܡܬܕܝܠܢܝܐ، البنوك المتخصصة. ܡܪܓܢܝܬܐ ܕܚܘܦܛܐ ܡܨܪܦܝܐ ܡܬܕܝܠܢܝܐ ܬܟܠ ܥܠ ܡܘܠܐ ܕܡܪܗܛܐ ܐܩܢܘܡܝܐ ܦܪܝܫܐ. جوهر ܕܐܡܪܚ ܠܗ العملية أو النشاط المصرفي ܬܟܠ على التمويل القطاعات الاقتصادية ܕܝܠܗ ܦܪܝܫܐ، مختلفة. ܘܒܢܟܐ ܥܝܪܩܝܐ ܩܕܡܝܐ ܡܬܕܝܠܢܝܐ ܝܗܘܐ ܡܨܪܦܐ ܙܪܘܥܬܢܝܐ ܨܢܘܥܬܢܝܐ. أول بنك ܓܘ عراق متخصص ܕܐܡܪܚ ܠܗ، ܘܝܗܘܐ ܫܡܐ ܕܝܗ المصرف الزراعي الصناعي، ܝܥܢܝ ܬܪܝ ܫܡܢ̈ܐ ܐܝܬ ܗܘܐ ܠܗ، زراعي صناعي ܓܘ ܚܕ ܒܢܟܐ. ܐܝܟܐ؟ ܓܘ عراق. ܦܝܫܠܗ ܫܘܬܐܣܐ ܒܝܢܝ ܫܢܬܐ 1935، ܡܢ ܕܪܐ ܥܒܝܪܐ، من قرن العشرين، 1935. ܦܝܫܠܗ ܫܘܬܐܣܐ أول، ܐܡܪܚ ܠܗ ܡܨܪܦܐ ܓܘ عراق، ܡܨܪܦܐ ܕܝܠܢܝܐ، ܫܡܐ ܕܝܗ ܗܘܐ ܙܪܘܥܬܢܝܐ ܨܢܘܥܬܢܝܐ. ܐܟܐ ܐܝܬܠܢ ܥܠܠ ܠܦܠܚܬܐ ܕܐܗܐ ܡܨܪܦܐ ܠܬܪܝܢ ܣܗܡ̈ܐ. ܩܕܡܝܐ، ܡܨܪܦܐ ܙܪܘܥܬܢܝܐ، ܡܐ ܝܠܗ ܥܠܬܐ ܕܦܠܚܬܐ، ܒܟܬܚ سؤال، ܡܐ ܝܠܗ ܥܠܬܐ ܕܦܠܚܬܐ ܕܐܗܐ ܡܨܪܦܐ ܠܬܪܝܢ ܣܗܡ̈ܐ؟ ܩܕܡܝܐ ܡܨܪܦܐ ܙܪܘܥܬܢܝܐ ܘܬܪܝܢܐ ܡܨܪܦܐ ܨܢܘܥܬܢܝܐ. ܝܥܢܝ بعدين ܩܡ ܩܣܡܝ ܠܗ، دولة ܩܡ ܩܣܡܐ ܠܗ مصرف زراعي ومصرف صناعي. ܩܝ؟ جواب، ܥܠܬܐ ܕܙܝܕܬܐ ܕܚܘܦܛܐ ܕܒܢܟܐ ܘܪܘܚܬܐ ܕܥܡܠܝܬ̈ܐ ܡܘܠܝ̈ܐ، ܙܝܕ ܠܗ ܚܘܦܛܐ ܕܝܗ ܘܪܘܚ ܠܗ ܥܡܠܝܬ̈ܐ ܕܝܗ ܡܘܠܝ̈ܐ ܠܬܪܘܝ ܡܪܗܛܐ، ܙܪܘܥܬܢܝܐ ܘܨܢܘܥܬܢܝܐ، ܙܥܦ ܠܗ ܫܘܠܛܢܐ ܠܦܠܚܬܐ ܕܐܗܐ ܡܨܪܦ. ܝܥܢܝ ܡܪܗܛܐ ܙܪܘܥܬܢܝܐ ܙܝܕ ܠܗ ܘܡܪܗܛܐ ܨܢܘܥܬܢܝܐ، ܦܠܐ ܒܫܡܠܐ إنه ܕܗܘܝ ܬܪܬܢܐ ܓܘ ܚܕ ܒܢܟܐ، ܩܡ ܦܨܠܐ ܠܗ، ܩܡ ܦܪܫܐ ܠܗ ܐܘܚܕܢܘܬܐ. ܦܝܫܠܗ ܡܨܪܦܐ ܙܪܘܥܬܢܝܐ ܒܓܢܐ ܕܝܗ ܘܡܨܪܦܐ ܨܢܘܥܬܢܝܐ ܒܓܢܐ ܕܝܗ. ܕܐܬܚ ܝܠܘܦ̈ܐ ܠܐܟܐ، ܐܝܬܠܢ ܡܐ ܝܠܗ ܐܢܢܩܝܐ ܕܒܢܟܐ ܡܬܕܝܠܢܝܐ ܓܘ عراق. سؤال ܒܟܬܒܚ. أهم البنوك المتخصصة في العراق. ܐܢܢܩܝܐ ܕܒܢܟܐ ܡܬܕܝܠܢܝܐ ܓܘ عراق. ܐܝܬܠܢ أول شي ܡܨܪܦܐ ܙܪܘܥܬܢܝܐ، المصرف الزراعي. ܦܝܫܠܗ ܫܠܝܛܐ ܒܝܬܐ ܡܢ ܡܨܪܦܐ ܙܪܘܥܬܢܝܐ ܨܢܘܥܬܢܝܐ 1/4/1946، في 1 نيسان 1946، ܡܣܬܘܩܠܗ ܐܘ مصرف الزراعي، ܦܝܫܠܗ استقلال من المصرف الزراعي الصناعي. ܐܚܢܝ ܬܟܪܚ ܒܫܢܬܐ ܕ1935 ܗܘܐ ܗܘܐ ܚܕ ܡܨܪܦ ܫܡܗ ܙܪܘܥܬܢܝܐ ܨܢܘܥܬܢܝܐ. ܓܘ 1/4/1946 ܦܪܫ ܠܗ ܡܢܗ ܕܝܗ، ܦܨܠ ܠܗ ܡܢܗ. ܦܝܫܠܗ ܫܠܝܛܐ ܒܝܬܐ. ܝܥܢܝ ܡܨܪܦܐ ܙܪܘܥܬܢܝܐ ܦܝܫܠܗ ܒܓܢܗ ܘܡܨܪܦܐ ܨܢܘܥܬܢܝܐ ܦܝܫܠܗ ܒܓܢܗ. ܐܘ ܡܨܚ ܕܪܚ ܠܗ ܣܦܘܩܝܐ ܘܡܝܕܥܬܐ ܕܝܗ، ܘܩܡ ܠܗ ܒܚܘܦܛܐ ܘܘܠܝܬܐ ܓܘ ܡܘܠܐ ܕقطاع ܕܙܪܘܥܬܢܝܐ. ܡܢ ܫܡܐ ܕܝܗ ܐܝܬ ܠܗ علاقة بالقطاع الزراعي ܐܘ ܡܪܗܛܐ ܙܪܘܥܬܢܝܐ. ܒܐܘܪܚܐ ܕܝܗܒܠܬܐ ܕܝܙܦܝܬܐ ܘܝܙܦܬܐ ܘܗܝܪܬܐ ܘܣܥܝܬܐ ܥܘܕܪܢܝܐ ܙܪܘܥܬܢܝܐ ܒܫܪܪܬܐ ܕܢܝܫܐ. ܐܝܬ ܠܗ علاقة بالزراعة، ܡܐ ܩܡ ܠܗ ܗܘܐ قروض واقتراض ومساعدات ܐܡܪܚ ܠܗ التعاونية الزراعية ܕܬܡܚܩܩܐ ܢܝܫܐ ܕܝܗ. ܝܥܢܝ ܐܝܬ ܠܗ ܐܣܘܪܐ ܒܟܠ ܡܐ ܕܐܝܬ ܠܗ علاقة بالزراعة. ܡܨܪܦܐ ܬܪܝܢܐ ܝܠܗ ܡܨܪܦܐ ܨܢܘܥܬܢܝܐ. ܦܝܫܠܗ ܫܘܬܐܣܐ أيضا ܒܫܢܬܐ ܕ1946، ܒܬܪ ܦܪܫܬܐ ܡܢ ܡܨܪܦܐ ܙܪܘܥܬܢܝܐ ܨܢܘܥܬܢܝܐ. نفس السيقو. ܒ1/4/1946 ܗܘܐ ܗܘܐ ܚܕ ܡܨܪܦ، ܦܝܫܠܗ ܬܪܝ ܡܨܪܦ̈ܐ. ܗܘܐ ܗܘܐ ܙܪܘܥܬܢܝܐ ܨܢܘܥܬܢܝܐ، ܦܝܫܠܗ ܙܪܘܥܬܢܝܐ ܠܚܘܕܗ ܘܨܢܘܥܬܢܝܐ ܠܚܘܕܗ. ܝܥܢܝ ܟܠ ܡܨܪܦ ܦܝܫܠܗ ܒܓܢܐ ܕܝܗ ܡܐܟ ܕܐܡܪܚ. ܒܬܪ ܦܪܫܬܐ ܘܢܝܫܐ ܡܢ ܫܬܐܣܬܐ ܝܠܗ ܩܝܡܬܐ ܒܨܢܘܥܬܐ ܥܝܪܩܝܬܐ، القيام بالصناعة العراقية، ܒܐܘܪܚܐ ܕܡܩܪܒܬܐ ܕܝܙܦܝܬܐ ܡܨܥܝܐ ܘܝܪ̈ܝܟܐ ܕܡܬܚܐ. ܒܐܢܝ ܐܘܪ̈ܚܐ تقديم قروض ܕܐܡܪܚ ܠܗ قصيرة وطويلة الأمد، ܩܐ ܫܬܐܣܝܬܐ ܘܡܪܘܚܬܐ ܕܬܪܡܝܬܐ ܨܢܘܥܬܢܝܐ، تطوير أو توسيع المشاريع الصناعية. ܒܢܟܐ ܡܬܕܝܠܢܝܐ ܬܠܝܬܝܐ ܓܘ ܥܝܪܩ، ܒܬܪ ܡܨܪܦܐ ܙܪܘܥܬܢܝܐ ܘܡܨܪܦܐ ܨܢܘܥܬܢܝܐ، ܝܗܘܐ ܡܨܪܦܐ ܡܘܠܟܢܝܐ، مصرف العقاري. المصرف العقاري ܩܪܚ ܠܗ. ܓܠܐ ܠܗ ܣܢܝܩܘܬܐ ܠܐܗܐ ܡܨܪܦܐ ܒܥܠܬܐ ܕܪܝܡܬܐ ܕܐܓܪ̈ܐ ܘܒܨܪܬܐ ܕܓܠܝܚܐ ܡܢ ܡܫܟܢ̈ܐ، ارتفاع الأسعار ܕܐܡܪܚ ܠܗ، وقلة المعروض من السكن. ܦܠܓܐ ܕܪܐ ܕ20، منتصف ܕܪܐ ܥܒܝܪܐ ܕܝܠܗ ܕܪܐ ܕ20، ܡܘܫܚܐ ܒܙܝܕܬܐ ܕܓܘܫܡܐ ܕܒܥܝܬܐ ܥܠ ܫܟܢܬܐ ܥܡ ܛܝܡܐ ܕܝܘܬܪܢܐ ܥܠ ܪܫܡܠܐ ܝܣܦܢܐ ܡܢ ܡܨܪܦܐ. زاد ܠܗ طلب على السكن، ܘܗܪ ܗܕܟ ܐܘ مصرف العقاري ܗܘܠܗ سلف، ܕܐܡܪܚ ܠܗ سلفة عقاري، ܐܘ ܗܘܠܗ قروض ܬܐ ܐܢܫ̈ܐ مقابل فائدة معينة. ܥܡ ܛܝܡܐ ܕܝܘܬܪܢܐ ܥܠ ܪܫܡܠܐ ܝܣܦܢܐ ܡܢ ܕܐܡܪܚ ܠܗ المال المقروض. ܐܘܐ بنك العقاري ܩܪܚ ܠܗ سلفة عقاري ܕܝܠܗ موجود ܓܘ ܥܝܪܩ أيضا ܗܠ ܐܕܝܘܡ، ܘܪܒܐ ܐܢܫ̈ܐ ܫܩܠ ܠܗ سلفة عقاري ܘܒܢܐ ܠܗ، ومقابل دفع مثلا سنويا أو شهريا ܚܕ نسبة فائدة ܬܐ ܕܐܘܐ ܡܨܪܦܐ. ܐܡܪܢ ܩܐ ܦܠܛ ܠܗ ܓܠܚܬܐ، ܒܨܪܬܐ ܕܓܠܝܚܐ ܡܢ ܡܫܟܢ̈ܐ ܘܪܝܡܬܐ ܕܐܓܪ̈ܐ، ارتفاع الأجور ܕܒܬܘܢ̈ܐ. ܦܠܛ ܠܗ ܐܗܐ ܡܨܪܦܐ. ܬܢܚ ܠܗ ܡܨܪܦܐ ܕܝܠܢܝܐ ܓܘ ܥܝܪܩ، ܐܝܬܠܢ ܡܨܪܦܐ ܙܪܘܥܬܢܝܐ، ܡܨܪܦܐ ܨܢܘܥܬܢܝܐ ܘܡܨܪܦܐ ܡܘܠܟܢܝܐ. ܬܢܚ ܠܗ ܐܟܫ ܕܡܨܪܦܐ ܝܗܘܐ ܡܨܪܦܐ ܬܓܪܝܐ ܘܡܨܪܦܐ ܩܢܛܪܘܢܝܐ ܘܡܨܪܦܐ ܡܬܕܝܠܢܝܐ. ܒܬ ܐܙܠܚ ܕܐܗܐ ܝܠܘܦܐ ܠܡܠܘܐܐ ܕܗܘܝܡܢܐ، الائتمان. ܪܒܝܥܐ ܒܫܒܩܚ ܠܗ ܐܝܐ، ܦܐܫ ܗܘܝܡܢܐ credit ܩܪܚ ܠܗ، الائتمان. الائتمان ܕܝܠܗ ܗܘܝܡܢܐ ܕܝܠܗ credit. ܒܬ ܐܬܚ ܡܝܕܥܚ ܠܗ ܝܠܘܦܐ، ܝܠܗ ܫܒܩܬܐ ܡܢ ܙܘܙ̈ܐ ܒܩܐܡ ܒܪܩܘܒܠ ܙܘܙ̈ܐ ܕܥܬܝܕ. ܝܥܢܝ ܒܫܒܩܢ ܙܘܙ̈ܐ ܕܐܗܐ، ܝܗܒܢ ܒܕܝܢ مقابل ܙܘܙ̈ܐ ܕܥܬܝܕ. ܘܐܣܐ ܕܗܝܡܢܘܬܐ ܒܣܘܟܠܐ ܐܚܪܢܐ ܗܘܝܡܢܐ ܝܠܗ ܬܚܠܦܬܐ ܕܛܝܡܐ ܩܐܡܝܐ ܒܛܝܡܐ ܡܬܘܚܪܐ. تبديل السعر الحالي بسعر متأخر. ܝܥܢܝ ܒܝܗܒܢ ܙܘܙ̈ܐ ܕܐܗܐ ܐܢܐ مقابل إنه ܕܐܬܝ ܠܝ ܙܘܙ̈ܐ ܒܕܥܬܝܕ، ܕܝܪܝ ܠܝ ܐܢܐ ܙܘܙ̈ܐ ܘܒܪܝܫܝܗܝ ܝܘܬܪܢܐ، ܩܪܚ ܠܗ فائدة. ܚܕ ܦܚܡܘܬܐ ܕܝܘܬܪܢܐ، ܚܕ نسبة فائدة. ܝܥܢܝ ܡܐܟ ܕܐܡܝܪܢ، ܐܢܐ ܒܫܒܩܢ ܙܘܙ̈ܐ ܒܩܐܡ مقابل ܙܘܙ̈ܐ ܕܥܬܝܕ. ܐܝܬܠܢ ܫܘܝܐ ܕܚܘܦܛܐ ܐܩܢܘܡܝܐ. ܫܘܝܐ ܕܚܘܦܛܐ ܐܩܢܘܡܝܐ ܗܘܠܗ. ܥܠ ܫܘܝܐ ܕܚܘܦܛܐ ܐܩܢܘܡܝܐ ܢܝܫܐ ܒܗܘܝܡܢܐ ܝܠܗ. ܝܥܢܝ ܐܝܟ ܐܝܬܠܢ ܡܝܕܥܬܐ ܕܗܘܝܡܢܐ ܒܫܘܝܐ، ܥܠ ܫܘܝܐ ܕܚܘܦܛܐ ܐܩܢܘܡܝܐ. ܣܢܕܬܐ، ܢܝܫܐ ܕܗܘܝܡܢܐ ܝܠܗ ܣܢܕܬܐ ܘܗܕܪܬܐ ܕܣܛܘܟܣ̈ܐ ܕܦܠܘܚܝ̈ܐ ܒܚܩܠܐ ܕܚܘܦܛܐ ܐܩܢܘܡܝܐ ܦܪܝܫܐ ܒܙܘܙ̈ܐ ܩܐܡܝ̈ܐ ܐܘ ܡܐ ܕܩܐܡ ܚܕܐ ܡܢ ܡܪܚܫܬܐ ܕܬܚܠܦܝܬ̈ܐ. ܝܥܢܝ ܡܐ ܝܠܗ أهداف ܕܐܡܪܚ ܠܗ ܐܘ ܢܝܫܐ ܕܗܘܝܡܢܐ ܥܠ ܫܘܝܐ ܕܚܘܦܛܐ ܐܩܢܘܡܝܐ، هدف الائتمان ܕܐܡܪܚ ܠܗ ܓܘ ܫܘܝܐ ܕܚܘܦܛܐ ܐܩܢܘܡܝܐ، ܝܠܗ ܣܢܕܬܐ ܘܗܕܪܬܐ ܕܣܛܘܟܣ̈ܐ ܦܠܘܚܝ̈ܐ ܒܚܩܠܐ ܕܚܘܦܛܐ ܐܩܢܘܡܝܐ ܦܪܝܫܐ ܒܙܘܙ̈ܐ ܩܐܡܝ̈ܐ. إنه ܕܥܡܚ ܠܗ ܒܚܕܟܡܐ ܙܘܙ̈ܐ ܕܡܓܘܓܝ ܡܪܚܫܝ ܫܘܠܢܝܗܝ ܐܢܐ ܣܛܘܟܣ̈ܐ ܕܬܦܪܝܬܐ ܐܡܪܚ ܠܗ، ܐܘ ܣܛܘܟܣ̈ܐ ܕܦܠܘܚܐ، ܠܡܪܚܫܬܐ ܕܬܚܠܦܝܬ̈ܐ. ܕܡܪܚܫܚ ܠܗ ܥܡܠܝܬܐ ܕܬܚܠܦܝܬ̈ܐ ܒܬ ܥܒܪ ܗܘܝܡܢܐ ܠܐܟܐ ܕܣܢܕ ܘܗܕܪ ܣܛܘܟܣ̈ܐ ܦܠܘܚܝ̈ܐ ܒܚܩܠܐ ܕܚܘܦܛܐ ܐܩܢܘܡܝܐ ܦܪܝܫܐ. ܒܣܢܕ ܠܗ ܒܡܗܐ؟ ܒܙܘܙ̈ܐ. ܘܒܪܝܐ ܥܡܠܝܬܐ ܕܗܘܝܡܢܐ ܐܝܬܠܢ ܒܐܘܪ̈ܚܬܐ ܩܢܘܢܝ̈ܐ ܚܠܝܦ̈ܐ ܐܝܟ ܐܝܙܒܬܐ ܘܒܘܨܪܐ، الخصم، إقراض، ܘܝܣܒܢܘܬܐ، الاقتراض، ܙܒܢܬܐ ܠܡܬܘܚܪܐ، البيع بالآجل يعني بالأقساط، ܘܐܓܪ̈ܐ، الأجور. ܘܐܢܢܩܝܬܐ ܓܘܪܬܐ ܕܗܘܝܐ ܡܠܘܐܐ ܠܥܡܠܝܬܐ ܕܗܘܝܡܢܐ ܝܠܗ ܙܘܙ̈ܐ. ܡܣܚ ܡܬܚܪܐ ܣܦܘܩܝܐ ܝܠܗ ܚܕ ܝܠܘܦܐ، ܐܝܐ ܣܦܘܩܝܐ ܝܠܗ فراغ. ܐܢܢܩܝܬܐ ܓܘܪܬܐ ܕܗܘܝܐ ܡܠܘܐܐ ܠܥܡܠܝܬܐ ܕܗܘܝܡܢܐ ܝܠܗ ܙܘܙ̈ܐ. أهم سلعة لموضوع الائتمان ܝܠܗ ܙܘܙ̈ܐ. ܝܠܗ ܙܘܙ̈ܐ. ܘܝܡܣܚ ܥܒܕܚ ܠܗ ܥܠܠ ܐܡܝܢܐ. ܥܠܠ. ܐܢܢܩܝܬܐ ܓܘܪܬܐ ܕܗܘܝܐ ܡܠܘܐܐ ܠܥܡܠܝܬܐ ܕܗܘܝܡܢܐ ܝܠܗ ܙܘܙ̈ܐ. جواب ܝܠܗ ܣܒܒ ܝܗܘܐ ܠܦܪܨܘܦܐ ܙܕܩܐ ܕܚܢܝܬܐ ܥܠ ܟܠܝܗܝ ܬܓܪ̈ܬܐ ܘܬܫܡܫܝܬ̈ܐ ܐܚܪ̈ܢܐ. ܐܝܐ ܝܗܒܐ ܠܦܪܨܘܦܐ، ܙܘܙ̈ܐ ܝܗܒܐ ܠܦܪܨܘܦܐ الحق ܕܩܢܐ ܠܟܠܗ، ܡܐܟ ܕܡܫܩܠܚ ܠܗ ܓܘ ܡܠܘܐܐ ܕܙܘܙ̈ܐ. ܝܠܗ ܩܒܠܢܬܐ ܡܢ ܟܠܗ ܘܝܡܣܐ ܦܪܨܘܦܐ ܕܩܢܐ ܥܠ ܟܠܝܗܝ ܬܓܪ̈ܬܐ ܘܬܫܡܫܝܬ̈ܐ ܐܚܪ̈ܢܐ ܕܒܥܐ ܠܗ. ܒܣ ܗܘܐ ܠܗ ܙܘܙ̈ܐ ܐܝ ܒܩܢܢ ܥܠ ܟܠܝܗܝ ܬܓܪ̈ܬܐ ܘܬܫܡܫܝܬ̈ܐ ܕܒܥܢ. ܘܐܣܟܝܡܐ ܩܢܘܢܝܐ ܐܘ ܕܫܩܠ ܗܘܝܡܢܐ ܒܣܘܓܐ ܕܥܕܢܐ ܝܠܗ ܐܝܙܒܬܐ ܕܙܘܙ̈ܐ. ܘܐܣܐ ܕܗܘܝܡܢܐ، ܦܪܝܬܐ ܕܗܘܝܡܢܘܬܐ ܒܝܢ، ܐܟܐ ܐܝܬܠܢ، ܐܣܐ ܕܗܘܝܡܢܐ ܝܠܗ ܦܪܝܬܐ ܕܗܘܝܡܢܘܬܐ ܒܝܢ، ܐܟܐ ܒܕܪܚ ܠܗ فراغ، ܝܙܘܦܐ ܘܝܙܦܢܐ، المقرض والمقترض. ܝܙܘܦܐ ܝܠܗ المقرض ܐܘ ܕܝܗܒܠ ܙܘܙ̈ܐ، ܘܝܙܦܢܐ ܝܠܗ المقترض ܐܘ ܕܫܩܠ ܙܘܙ̈ܐ. ܡܐܟ ܕܐܡܪܢ ܐܣܐ ܕܗܘܝܡܢܐ، ܦܪܝܬܐ ܕܗܘܝܡܢܘܬܐ، وجود الائتمان، وجود الثقة. ܗܘܝܡܢܐ ܡܐ ܗܝ؟ الائتمان يعني ثقة. وجود الأمان، وجود الثقة ܒܝܢ ܬܪܝܢ ܓܒܢ̈ܐ ܝܠܗ ܝܙܘܦܐ ܘܝܙܦܢܐ، المقرض والمقترض. ܐܬܪܚ ܐܟܐ ܝܠܘܦ̈ܐ ܒܟܬܒܚ ܫܘܐܠܐ، ܡܐ ܝܠܗ ܡܢܐ ܕܗܘܝܡܢܐ؟ ܡܐ ܝܠܗ أدوات الائتمان ܕܐܡܪܚ ܠܗ؟ ܡܐ ܝܠܗ ܡܢܐ ܕܗܘܝܡܢܐ، أدوات الائتمان؟ ܐܝܬܠܢ ܘܪܩܐ ܬܓܪܝܐ، ܛܦܣܢܝ ܐܫܛܪ̈ܐ ܘܫܝܟܐ ܘܫܪܟܐ، الأوراق التجارية ܕܐܡܪܚ ܠܗ، ܕܐܝܬܠܗ علاقة بالسندات والشيكات، ܘܝܠܗ ܘܪܩܐ ܡܨܝܢ̈ܐ ܠܫܢܝܬܐ ܘܦܝܫܝ ܡܘܦܠܚܐ ܒܥܡܠܝܬܐ ܕܗܘܝܡܢܐ ܟܪܝܐ ܕܡܬܚܐ. ܝܡܨܚ ܥܒܕܚ ܠܗ تنقل بين جهة وجهة ܘܝܥܒܪܝ ܓܘ ܗܘܝܡܢܐ ܟܪܝܐ ܕܡܬܚܐ. ܘܪܩܐ ܕbanknote، أوراق البنكنوت. ܘܐܝܬܢ ܘܪܩܐ ܡܠܝܐ ܘܝܠܗ ܪܘܫܡܐ ܘܐܫܛܪ̈ܐ، ܝܠܗ ܕܐܡܪܚ ܠܗ الأسهم والسندات. ܝܠܗ الأسهم والسندات. ܝܡܨܚ ܥܒܕܚ ܠܗ ܣܗܡܐ ܘܐܫܛܪ̈ܐ. ܐܕܫ̈ܐ ܕܗܘܝܡܢ̈ܐ ܡܨܪܦܝ̈ܐ. ܩܕܡ ܡܐ ܕܐܙܚ ܠܐܕܫ̈ܐ ܕܗܘܝܡܢ̈ܐ ܡܨܪܦܝ̈ܐ، ܒܕ ܐܙܚ ܢܝܫܐ ܡܢ ܗܘܝܡܢܐ ܘܓܪܐ ܒܚܝܘܬܐ ܕܐܩܢܘܡܝܐ، ܚܠܦ ܠܦܘܬ، ܐܟܐ ܒܕܪܚ ܠܗ فراغ، ܟܝܢܘܬܐ ܘܦܝܠܣܘܦܘܬܐ ܕܛܟܣܐ ܐܩܢܘܡܝܐ ܦܪܝܣܐ ܓܘ ܟܢܘܫܝܐ، ܡܐ ܝܠܗ فلسفة النظام الاقتصادي السائد ܓܘ مجتمع، ܘܡܢܕܝ ܬܪܝܢܐ، ܣܦܘܩܝܐ ܬܪܝܢܐ ܐܘ ܢܘܩܙܐ ܬܪܝܢܐ ܝܠܗ ܕܪܓܐ ܕܛܘܒܪܐ ܘܪܘܝܬܐ ܐܩܢܘܡܝܬܐ، درجة التطور والنمو الاقتصادي. ܒܐܬܚ ܠܐܟܐ، ܟܬܒܚ ܫܘܐܠܐ، ܡܐ ܝܠܗ ܐܕܫ̈ܐ ܕܗܘܝܡܢܐ ܡܨܪܦܝܐ، أنواع الائتمان المصرفي. ܐܝܬܠܢ ܩܕܡܝܐ لازم ܝܕܥܚ حسب ܡܐ ܝܠܗ، ܝܠܗ ܠܦܘܬ ܚܘܦܛܐ ܐܩܢܘܡܝܐ، حسب النشاط الاقتصادي. ܐܝܬܠܢ ܗܘܝܡܢܐ ܐܘܠ ܚܕ، ܡܐ ܝܠܗ ܐܕܫ̈ܐ ܕܗܘܝܡܢܐ ܠܦܘܬ ܚܘܦܛܐ ܐܩܢܘܡܝܐ، ܝܥܢܝ ܐܘܐ ܝܠܗ ܒܦܥܘܐ. ܩܕܡܝܐ ܝܠܗ ܗܘܝܡܢܐ ܫܘܪܬܚܝܐ، ܝܩܪܚ ܠܗ الائتمان الاستثماري، ܫܘܪܬܚܐ ܝܠܗ استثمار. ܚܫܒ ܒܝܗ ܐܝܙܦܝܬܐ ܘܡܦܫܛܝܬܐ ܡܘܩܪܒܐ ܠܬܪܡܝܬܐ ܘܫܘܬܐܣܐ ܬܦܪܝܬܢܝܐ ܠܡܘܒܠܐ ܠܦܪܥܬܐ ܕܣܢܝܩܘܝܬܐ ܫܘܪܬܚܝܐ. ܟܠ ܡܐ ܕܦܐܫ ܗܘܐ ܡܢ تسهيلات وقروض، ܐܝܟܐ ܦܝܫܝ ܗܘܐ؟ ܠܬܪܡܝܬܐ، المشاريع ܕܐܡܪܚ ܠܗ، ܘܫܘܬܐܣܐ ܬܦܪܝܬܢܝܐ، المؤسسات الإنتاجية. ܩܐ ܒܝܗܒܚ ܠܗ ܠܡܘܒܠܬܐ ܠܦܪܥܬܐ ܕܣܢܝܩܘܝܬܐ ܫܘܪܬܚܝܐ، ܕܥܒܕܚ تمويل دفع الحاجات الاستثمارية ܕܝܗ. ܥܝܕܐܝܬ ܗܘܐ ܐܗܐ ܐܕܫܐ ܡܢ ܗܘܝܡܢܐ ܝܪܝܟܐ ܕܡܬܚܐ. ܒܕܪܚ ܣܦܘܩܝܐ ܠܐܟܐ فراغ. ܝܠܗ نوع طويل الأجل. ܫܩܠܚ ܠܗ ܕܐܗܐ حسب مدة زمنية ܕܐܡܪܚ ܠܗ ܝܠܗ ܝܪܝܟܐ ܕܡܬܚܐ. ܦܥܘܐ ܬܪܝܢܐ ܝܠܗ ܗܘܝܡܢܐ ܬܓܪܝܐ. ܐܝܐ ܠܡܗܟ ܡܩܣܘܡܐ ܠܗ ܐܚܢܝ ܕܐܗܐ ܐܝܐ ܗܘܝܡܢܐ ܝܠܗ ܠܦܘܬ ܚܘܦܛܐ ܐܩܢܘܡܝܐ. ܐܡܝܪܢ ܐܘ ܩܕܡܝܐ ܝܗܘܐ ܗܘܝܡܢܐ ܫܘܪܬܚܝܐ الاستثماري، ܕܐܗܐ ܝܠܗ ܗܘܝܡܢܐ ܬܓܪܝܐ الائتمان التجاري. ܚܫܒ ܒܝܗ ܗܘܝܡܢܐ ܕܦܝܫܝ ܡܘܩܪܒܐ ܒܨܘܪܬܐ ܕܐܝܙܦܝܬܐ ܘܡܦܫܛܝܬܐ ܡܨܪܦܝܐ، أيضا قروض وتسهيلات مصرفية، ܠܦܠܚܢ̈ܐ ܒܥܡܠܝܬܐ ܕܙܒܢܬܐ، للعاملين بعملية الشراء. ܬܘܚܠܦܐ ܬܓܪܝܐ ܕܘܟܬܢܝܐ ܘܒܪܝܐ ܢܝܒܐ ܫܘܠܛܢܝܐ ܐܘ ܬܪܡܝܬܐ ܐܘ ܦܪܨܘܦܐ، ܒܪܬ ܗܘܐ حكومة ܐܘ أشخاص ܐܘ مشروع. ܥܝܕܐܝܬ ܗܘܐ ܐܗܐ ܐܕܫܐ أيضا ܡܢ ܗܘܝܡܢܐ ܡܐ ܝܗܘܐ؟ ܟܪܝܐ ܕܡܬܚܐ، ܝܗܘܐ قليل أو قصير الأمد، عكس النوع الأول. النوع الأول ܐܡܝܪܢ ܡܐ ܝܗܘܐ؟ ܬܦܚ ܐܟܐ ܣܦܘܩܝܐ، ܗܘܝܡܢܐ ܫܘܪܬܚܝܐ ܝܠܗ ܝܪܝܟܐ ܕܡܬܚܐ، بينما ܗܘܝܡܢܐ ܬܓܪܝܐ ܝܠܗ ܟܪܝܐ ܕܡܬܚܐ، قليل الأمد. ܐܕܫܐ ܬܠܝܬܝܐ ܝܠܗ ܗܘܝܡܢܐ ܡܘܒܕܢܐ، الائتمان الاستهلاكي. ܚܫܒ ܒܝܗ ܗܘܝܡܢܐ ܕܩܢܐ ܥܠܗ ܒܢܝܫܐ ܕܦܪܨܘܦܐ ܒܢܝܫܐ ܕܡܘܒܠܐ ܕܢܘܦܩܝܗܝ ܡܘܒܕܢܝܐ. الإنفاق الاستهلاكي ܕܐܡܪܚ ܠܗ ܕܡܘܒܠܬܐ ܕܝܗ ܕܝܠܢܐܝܬ ܠܡܘܒܠܐ ܕܙܒܢܬܐ ܕܬܓܪܬܐ ܝܘܡܝܐ، السلع اليومية، شراء السلع اليومية. ܘܡܩܪܒ ܐܗܐ ܐܕܫܐ ܡܢ ܗܘܝܡܢܐ ܠܡܪ̈ܘܬܐ ܕܬܓܪܬܐ ܘܣܥܝܬܐ ܡܘܙܒܬܢܝܐ ܡܘܒܕܢܝܐ. ܐܝܬ ܠܗ علاقة ܩܝ ܡܢ ܫܡܐ ܕܝܗ، ܐܚܢܝ ܡܐ ܥܒܕܚ ܡܘܒܕܬܐ أكثر شي؟ ܬܓܪܬܐ ܝܘܡܝܐ، السلع اليومية. ܡܐܟܘܠܬܐ ܝܠܗ، ܐܝ ܡܢܕܝ. ܐܢܝ ܩܪܚ ܠܗ ܬܓܪܬܐ ܝܘܡܝܐ، السلع اليومية. ܠܒܫܐ ܝܠܗ، ܡܐܟܘܠܬܐ ܝܠܗ، ܟܠܗ ܩܪܚ ܠܗ السلع اليومية. ܦܗܘܝܡܢܐ ܡܘܒܕܢܐ ܝܥܒܪ ܓܘ ܕܐܢܐ ܬܓܪܬܐ. ܘܡܩܪܒ ܐܗܐ ܐܬܫܐ ܡܢ ܗܝܡܢܐ ܠܡܪ̈ܘܬܐ ܕܐܓܪ̈ܝܐ ܘܣܝܥܝ̈ܬܐ ܡܘܙܒܬܢܝ̈ܐ ܘܡܘܒܬܢܝ̈ܐ. أكيد ܝܗܒܠ ܠܗ ܠأصحاب التجارية ܕܐܡܪܚ ܠܗ ܘܣܝܥܝ̈ܬܐ ܡܘܙܒܬܢܝ̈ܐ، اللجان الاقتراضية ܕܐܡܪܚ ܠܗ والاستهلاكية ܡܘܒܬܢܝ̈ܐ. ܐܬܫܐ ܬܪܝܢܐ ܝܠܗ ܠܗܘܝܡܢܐ ܠܦܘܬ ܡܬܚܐ ܙܒܢܢܝܐ. ܒܬܪ ܡܐ ܫܩܠܢ ܦܘܬ ܚܘܦܛܐ ܩܕܡܝܐ ܒܫܩܠܚ ܠܦܘܬ ܡܬܚܐ ܙܒܢܢܝܐ، حسب الفترة الزمنية. ܐܝܬܠܢ ܬܠܬܐ ܐܬܫ̈ܐ: ܗܘܝܡܢܐ ܝܪܝܟܐ ܕܡܬܚܐ، ܘܡܨܥܝܐ ܕܡܬܚܐ، ܘܟܪܝܐ ܕܡܬܚܐ. ܟܠ ܚܕ حسب مدة زمنية ܒܫܩܠ ܫܡܐ ܕܝܗ. ܫܩܠܚ ܐܘ ܩܕܡܝܐ طويل الأمد، ܝܪܝܟܐ ܕܡܬܚܐ. ܥܝܕܐܝܬ ܩܢܝ ܬܪ̈ܡܝܬܐ ܐܗܐ ܐܬܫܐ ܕܣܢܩܝ ܠܡܘܠܐ ܕܪܫܡܠܐ ܣܬܝܬܐ، تمويل رأس المال الثابت ܕܐܡܪܚ ܠܗ، ܠܐܟ ܐܗܐ ܐܬܫܐ ܡܢ ܗܝܡܢܐ ܠܐܗܐ ܗܘܐ ܡܬܚܐ ܙܒܢܢܝܐ ܝܬܝܪ ܡܢ 5 ܫܢ̈ܐ ܗܠ 25 ܘܗܠ 30 ܫܢ̈ܐ. ܝܥܢܝ أكثر من 5 سنوات، ܡܛܐ ܠ25 سنة ܘ30 سنة. ܡܢ ܗܘܐ أكثر من 5 سنوات ܘܡܛܐ 25 ܘܡܛܐ 30 ܫܢ̈ܐ، ܝܠܗ ܗܘܝܡܢܐ ܡܨܪܦܝܐ ܡܢ ܫܡܐ ܕܝܗ ܝܪܝܟܐ ܕܡܬܚܐ، طويل الأجل. ܗܘܝܡܢܐ ܡܨܪܦܝܐ ܡܨܥܝܐ ܕܡܬܚܐ ܦܐܫ ܡܩܪܘܒܐ ܐܬܫܐ ܠܬܪ̈ܡܝܬܐ ܕܣܢܩܝ ܠܪܫܡܠܐ ܠܚܕܬܬܐ ܕܐܝܬܘܬܝܗܝ. ܐܢܝ ܕܡܚܬܓܝ ܕܗܘ ܩܕܡܝܐ ܐܝܟܐ ܝܠܗ ܪܫܡܠܐ ܣܬܝܬܐ، ܐܘ ܬܪܝܢܐ ܪܫܡܠܐ ܠܚܕܬܬܐ ܕܐܝܬܘܬܝܗܝ، تجديد وجودهم ܕܐܡܪܚ ܠܗ. ܐܦ ܥܒܪ ܓܘ ܐܗܐ ܐܬܫܐ ܗܘܝܡܢܐ ܡܘܒܕܢܝܐ ܡܩܪܘܒܐ ܠܦܪ̈ܨܘܦܐ ܠܩܢܝܬܐ ܐܘ الائتمان الاستهلاكي ܕܐܡܪܚ ܠܗ ܕܝܠܗ ܗܘܝܬܐ أشخاص ܕܩܢܝ ܥܠ ܬܓܪ̈ܬܐ ܝܘܡܝ̈ܐ، السلع اليومية أيضا. ܠܐܗܐ ܗܘܐ ܡܬܚܐ ܙܒܢܢܝܐ ܠܝܬܝܪ ܡܢ ܫܢܬܐ ܘܒܨܘܪܐ ܡܢ 5 ܫܢ̈ܐ. ܝܥܢܝ ܟܠ ܗܘܝܡܢܐ ܙܝܕ ܡܢ ܫܢܬܐ ܘأقل ܡܢ 5 ܫܢ̈ܐ ܝܠܗ ܗܘܝܡܢܐ ܡܨܪܦܝܐ ܕܐܡܪܚ ܠܗ ܡܨܥܝܐ ܕܡܬܚܐ ܐܘ متوسط الأمد، متوسط الأمد. بعدين ܐܝܬܠܢ ܗܘܝܡܢܐ ܡܨܪܦܝܐ ܟܪܝܐ ܕܡܬܚܐ، قصير الأمد. ܩܢܝ ܥܠ ܐܗܐ ܐܬܫܐ ܡܢ ܗܘܝܡܢܐ ܦܪ̈ܨܘܦܐ ܕܬܪܡܝܬܐ ܒܢܝܫܐ ܕܡܘܠܐ ܣܘܥܪܢܘܬܐ ܦܪ̈ܝܫܐ، عمليات مختلفة ܕܐܡܪܚ ܠܗ، ܦܪ̈ܨܘܦܐ ܘܬܪ̈ܡܝܬܐ، أشخاص ومشاريع. ܘܠܡܬܚܐ ܟܪܝܐ ܕܡܬܚܐ، ܡܬܚܐ ܙܒܢܢܝܐ ܒܨܘܪܐ ܡܢ ܫܢܬܐ، 3 ܝܪ̈ܚܐ ܐܘ 6 ܐܘ 9 ܐܘ 12. ܝܥܢܝ ܠܐ ܙܝܕ ܠܫܢܬܐ، ܡܢ 3 ܠ6، 9 ܠ12. ܡܢ ܙܝܕ ܠܗ ܠܫܢܬܐ ܗܠ 5 ܫܢ̈ܐ ܦܝܫ ܠܗ ܡܨܥܝܐ، ܡܢ ܙܝܕ ܠܗ ܠ5 ܫܢ̈ܐ ܗܠ 30 ܫܢ̈ܐ ܝܠܗ ܝܪܝܟܐ ܕܡܬܚܐ. ܕܦܗܡܚ ܠܗ ܗܘܝܡܢܐ ܡܨܪܦܝܐ. ܐܬܫܐ ܬܠܝܬܝܐ ܝܠܗ ܠܦܘܬ ܐܬܫܐ ܕܥܪܒܘܬܐ، حسب نوع الضمان. ܚܫܒ ܒܝܗ ܗܘܝܡܢܐ ܝܗܒܬܐ ܠܓܒܢ̈ܐ ܦܪ̈ܝܫܐ ܘܒܡܨܥܝܐ ܕܥܪܒܘܬܐ ܐܢܝ ܕܡܩܪܒܝ ܠܗ ܐܢܝ ܓܒܢ̈ܐ ܠܓܒ ܝܗܒܢܐ ܠܗܘܝܡܢܐ. ܡܗܐ ܝܠܗ ܐܢܐ ܐܬܫܐ ܕܝܗ؟ ܐܝܬܠܢ ܗܘܝܡܢܐ ܦܪܨܘܦܝܐ، ܐܬܫܐ ܕܗܘܝܡܢܐ ܠܦܘܬ ܐܬܫܐ ܕܥܪܒܘܬܐ، حسب نوع ܥܪܒܘܬܐ ܝܠܗ ضمان. ܐܝܬܠܢ ܗܘܝܡܢܐ ܦܪܨܘܦܝܐ، الائتمان الشخصي. ܛܦܣܢ ܓܘ ܗܘܝܡܢܐ ܝܗܒܬܐ ܠܝܣܦܢܐ ܠܐ ܡܩܪܒܝ ܥܪܒܘܬܐ ܡܢܬܝܐ ܫܒܘܩ ܡܢ ܩܘܘܠܐ ܒܦܪܥܬܐ ܕܝܣܦܐ ܒܥܕܢܐ ܕܡܫܪܪܬܐ. دفع القرض ܥܕܢܐ ܕتحقيقه، ܥܕܢܐ ܕتقريره ܕܐܡܪܚ ܠܗ. ܘܬܟܠܝ ܡܨܪܦܐ ܘܓܒܢ̈ܐ ܝܣܦܢ̈ܐ ܠܐܢܝ ܩܘܠ̈ܐ ܒܐܘܪܚܐ ܕܐܝܕܥܬܝܗܝ ܩܢܛܪܘܢ̈ܐ ܘܫܘܦ̈ܐ ܕܡܕܝܢܬܝܗܝ ܫܘܩܝ̈ܐ. حسب ܕܐܡܪܚ مراكز ومواقع المدن أو الأسواق الموجودة ܓܘ، ܕܝܠܗ موجودة ܓܘ ܡܕܝܢܬܐ ܕܝܗܝ، أو المدن التسويقية ܕܩܪܚ ܠܗ. ܐܡܝܪܢ دائما ܝܠܗ ܦܪܥܬܐ ܕܝܣܦܐ ܩܘܘܠܐ ܝܠܗ ܒܝܗ، ܦܪܥܬܐ ܕܝܣܦܐ ܒܥܕܢܐ ܕܡܫܪܪܬܐ، ܒܥܕܢܐ ܕإقراره. ܗܘܝܡܢܐ ܡܢܬܢܝܐ، الائتمان الجزئي. ܦܐܫ ܡܘܩܪܒܐ ܠܝܣܦܢ̈ܐ ܒܐܗܐ ܐܕܫܐ ܡܢ ܗܘܝܡܢܐ ܥܪܒܘܝܬ̈ܐ ܡܢܬܢܝ̈ܐ ܦܪ̈ܝܫܐ، ܝܗܒܝ ܠܗ ضمانات ائتمانية ܕܐܡܪܚ ܠܗ أو جزئية مختلفة. ܥܕܪ ܥܠ ܝܙܘܦܐ ܦܪܥܬܐ ܡܐ ܕܐܝܬ ܠܗ ܕܕܥܪ ܡܨܪܦܐ ܠܨܪܦܬܐ ܩܢܘܢܝܐ ܒܐܢܝ ܥܪܒܘܝܬ̈ܐ ܡܘܩܪܒܐ ܡܢ ܓܒ ܝܣܦܢ̈ܐ. ܟܐ ܕܥܪ على المقترض إنه الدفع ܕܗܘܐ ܠܗ ܡܐ ܕܕܥܪ ܠܡܨܪܦܐ، ܡܕܥܪ ܠܨܪܦܬܐ ܩܢܘܢܝܬܐ ܘܕܩܡ الصرف القانوني من خلال الضمانات المقربة ܡܢ ܓܒ ܝܣܦܢ̈ܐ، من قبل المقرضين، ܐܢ ܕܝܠܗ ܗܘܐ قروض ܐܘ ܕܝܠܗ ܫܩܠܐ قروض. ܐܪܒܥܐ، ܐܕܫܐ ܪܒܝܥܝܐ ܐܝܬܠܢ ܠܒܘܬ ܓܒܐ ܕܒܥܝܬܐ، حسب جهة الطلب. ܐܝܬܠܢ ܗܘܝܡܢܐ ܓܘܢܝܐ ܘܗܘܝܡܢܐ ܕܝܠܢܝܐ، الائتمان العام والائتمان الخاص. ܗܘܝܡܢܐ ܓܘܢܝܐ، ܡܐ ܝܠܗ ܐܕܫܐ ܕܗܘܝܡܢܐ ܠܦܘܬ ܓܒܐ ܕܒܥܝܬܐ ܐܠܗ؟ ܐܝܬܠܢ ܗܘܝܡܢܐ ܓܘܢܝܐ، ܚܫܒ ܒܝܗ ܗܘܝܡܢܐ ܝܗܒܢܐ ܠܐܘܚܕܢܘܬܐ ܐܘ ܫܘܠܛܢܐ ܐܘ ܫܘܬܐܣܐ ܡܠܝܐ، ܡܢ ܫܡܐ ܕܝܗ ܓܘܢܝܐ، ܝܥܢܝ ܐܝܬܠܗ علاقة بالدولة والحكومة أو المؤسسات المالية. ܟܠ ܓܘܢܝܐ ܐܝܬܠܗ علاقة ܒܫܘܠܛܢܐ ܘܐܘܚܕܢܘܬܐ. ܬܬܚܦܨܚ ܠܗ ܐܝܐ ܝܠܘܦ̈ܐ. ܟܠ عام ܐܝܬܠܗ علاقة بالحكومة. ܗܘܝܡܢܐ ܕܝܠܢܝܐ ܕܝܠܗ الخاص، ܬܦܣܢ ܓܘ ܗܘܝܡܢܐ ܝܗܒܢܐ ܠܦܪ̈ܨܘܦܐ، ܡܠܚܙܚ، ܣܥܝܬ̈ܐ، لجان، ܫܘܬܦܘܝܬ̈ܐ، مؤسسات، ܕܝܠܢܝ̈ܐ، ܠܐ ܫܘܠܛܢܝ̈ܐ، شركات، ܐܡܪܢ شركات ولجان وأشخاص الخاصة غير الحكومية. ܡܢ ܦܝܫ ܠܗ ܫܘܠܛܢܝܐ ܐܝܟܐ ܒܐܙܠ؟ ܓܘ ܓܘܢܝܐ. ܡܢ ܗܘܐ ܕܝܠܢܝܐ ܝܠܗ ܓܘ ܗܝܡܢܐ ܕܝܠܢܝܐ. ܒܬ ܐܙܠܚ ܠܢܝܫܐ ܕܗܘܝܡܢܐ ܡܨܪܦܝܐ، أهداف الائتمان المصرفي. ܡܐ ܝܠܗ ܢܝܫܐ ܕܗܘܝܡܢܐ ܡܨܪܦܝܐ؟ ܩܕܡ ܡܐ ܕܐܙܠܚ ܠܢܝܫܐ ܕܝܗ ܐܝܬܠܢ ܥܠܠ، ܫܡܗ ܗܘܝܡܢܐ، ܐܟܝ ܡܨܚ ܟܬܒܚ ܥܠܠ، ܫܡܗ ܗܘܝܡܢܐ ܡܨܪܦܝܐ ܒܐܢܢܩܝܘܬܐ ܓܘܪܬܐ ܒܚܝܘܬܐ ܐܩܢܘܡܝܬܐ ܕܪܝܬܐ. ܐܝܬܠܗ ܚܕܐ أهمية ܪܒܐ ܓܘܪܬܐ حياة المعاصرة ܕܐܡܪܚ ܠܗ ܐܗܐ، ܘܓܠܝܐ ܐܗܐ ܐܢܢܩܝܘܬܐ ܒܓܪܐ ܓܘ ܫܪܝܬܐ ܕܬܚܠܦܝܬ̈ܐ ܬܓܪ̈ܝܐ ܓܘܝ̈ܐ ܘܒܪ̈ܝܐ ܘܓܕܡܝ ܢܝܫܐ، ܓܪܐ ܓܘ ܫܪܝܬܐ ܕܬܚܠܦܝܬ̈ܐ ܬܓܪ̈ܝܐ ܓܘܝ̈ܐ ܘܒܪ̈ܝܐ. ܩܐ ܝܠܗ مهم، ܐܘܐ ܫܪܐ ܠܗ ܠܟܠܗ ܬܚܠܦܝܬ̈ܐ ܓܘܝ̈ܐ ܘܒܪ̈ܝܐ، الداخلية والخارجية. ܕܐܗܐ ܒܟܬܒܚ ܠܗ ܠܐܟܐ، ܡܐ ܝܠܗ ܢܝܫܐ، ܒܟܬܒܚ ܫܘܐܠܐ ܡܐ ܝܠܗ ܢܝܫܐ ܕܗܘܝܡܢܐ ܡܨܪܦܝܐ. ܬܠܬܐ ܢܝܫ̈ܐ ܝܠܗ: ܡܘܘܠܐ ܕܬܦܪܝܬܐ ܘܡܘܘܠܐ ܡܘܒܕܢܝܬܐ ܘܫܪܝܬܐ ܕܬܚܠܦܝܬ̈ܐ. ܐܝ ܩܕܡܝܬܐ ܡܘܘܠܐ ܕܬܦܪܝܬܐ، تمويل الإنتاج. ܒܡܨܝܬܐ ܠܬܦܪܝܬܐ ܩܢܝܬܐ ܥܠ ܗܘܝܡܢܐ ܒܐܘܪܚܐ ܕܦܪܣܬܐ ܕܐܫܛܪ̈ܐ ܘܙܒܢܬܝܗܝ، عن طريق إصدار السندات ܕܐܡܪܚ ܠܗ، ܐܫܛܪ̈ܐ ܕܝܠܗ السندات، وبيعها ܠܬܪܡܝܬܐ ܡܙܒܢܬܝܗܝ ܠܬܪܡܝܬܐ ܘܦܪܨܘܦܐ ܗܝ ܕܒܙܝܕܬܐ ܕܓܘܫܡܐ ܕܐܘܣܢܐ ܠܓܒ ܣܘܦܢ̈ܐ ܙܒܢܢܝ̈ܐ ܠܐܢܝ ܐܫܛܪ̈ܐ. ܡܙܝܕܝ حجم الادخار، ܐܘܣܢܐ ܐܡܪܢ ادخار، ܝܥܢܝ ܡܬܒܬ ܙܘܙ̈ܐ. ܫܘܦܐ ܕܙܘܙ̈ܐ ܒܙܒܢ ܐܢܝ ܐܫܛܪ̈ܐ ܠܓܒ ܣܘܦܢ̈ܐ المدخرين ܙܒܢܢ̈ܐ ܠܐܢܝ ܐܫܛܪ̈ܐ. ܝܥܢܝ ܡܙܝܕܚ ܠܗ ܓܘܫܡܐ ܕܐܘܣܢܐ ܥܠܗ. ܐܟܐ ܐܝܬܠܢ ܥܠܠ ܩܝܡܝ، ܐܟܝ ܡܨܚ ܡܬܒܚ ܥܠܠ ܩܝܡܝ ܫܘܬܐܣ̈ܐ ܗܘܝܡܢܝ̈ܐ ܒܓܪܐ ܡܨܥܝܐ ܒܝܢ ܐܘܣܢ̈ܐ ܘܫܘܪܬܚܝ̈ܐ، ܕܪܚ ܠܗ فراغات. ܐܢܐ مؤسسات الائتمانية ܗܘܝ ܡܟ وسيط، ܝܠܗ ܚܕ دور وسطي ܒܝܢ ܐܘܣܢܝ̈ܐ ܘܫܘܪܬܚܝ̈ܐ، بين المدخرين والمستثمرين. ܐܘܣܢܝܐ ܝܠܗ المدخر ܘܫܘܪܬܚܝܐ ܝܠܗ المستثمر. ܘܕܝܠܗ المدخر، فرق بين مدخر ومستثمر. ܦܘܢܝܐ، ܘܐܗܐ ܡܨܥܐ ܗܝܪ ܥܠ ܦܫܛܬܐ ܘܣܪܗܒܬܐ ܕܙܝܕܬܐ ܕܓܘܫܡܐ ܕܫܘܪܬܚܐ ܕܬܦܪܝܬܐ، ܡܙܝܕܚ ܠܗ حجم الاستثمار الإنتاجي ܕܐܡܪܚ ܠܗ ܓܘ ܐܩܢܘܡܝܐ، ܫܒܘܩ ܡܢ ܡܩܪܒܬܐ ܕܡܨܪܦ ܠܐܝܙܦܝܬ̈ܐ ܬܪܝܨܐ ܠܫܘܪܬܚܝ̈ܐ، ܒܡܐ ܕܝܠܗ ܦܪܝܥܐ ܠܓܒܝܗܝ ܡܢ ܣܦܝܬ̈ܐ ܘܐܘܣܢ̈ܐ. ܒܝܗܒܝ قروض ܬܐ مستثمرين. زين، ܡܙܝܕܚ أول شي حجم الاستثمار من خلال ܡܗܐ ܡܩܪܒܬܐ ܕܡܨܪܦ ܠܐܝܙܦܝܬ̈ܐ ܬܪܝܨܐ، ܐܡܪܚ ܠܗ قروض مباشرة، المستثمرين ܡܐ ܕܝܠܗ ܦܪܝܥܐ ܠܓܒܝܗܝ ܡܢ ܣܦܝܬ̈ܐ ܕܐܘܣܢ̈ܐ، من ودائع المدخرين ܕܝܗܝ. ܐܫܐ ܬܪܝܢܐ ܝܠܗ ܡܘܘܠܐ ܡܘܒܕܢܝܐ، التمويل الاستهلاكي. ܣܘܟܠܐ ܦܫܝܛܬܐ ܕܡܘܘܠܐ ܕܡܘܒܕܬܐ ܝܠܗ ܩܢܝܬܐ ܕܡܘܒܕܢܝܐ ܥܠ ܬܓܪ̈ܬܐ ܡܘܒܕܢܝ̈ܐ ܩܐܡܝ̈ܐ ܒܦܪܥܬܐ ܡܬܘܚܪܬܐ ܕܛܝܡܐ. أهم معنى لوظيفة التمويل الاستهلاكي ܕܐܡܪܚ ܠܗ ܝܠܗ الحصول المستهلكين ܥܠ ܬܓܪ̈ܬܐ ܡܘܒܕܢܝ̈ܐ ܩܐܡܝ̈ܐ، ܕܐܡܪܚ ܠܗ السلع الاستهلاكية الحالية، ܒܦܪܥܬܐ ܕܡܬܘܚܪܐ، بدفع بالآجل ܕܐܡܪܚ ܠܗ، ܕܛܝܡܝܗܝ، بالتقسيط ܕܐܡܪܚ ܠܗ، بالآجل، بعدين، متأخر. ܘܗܝܪ ܗܘܝܡܢܐ ܡܘܒܕܢܝܐ ܒܡܨܝܬܐ ܕܡܘܒܕܢܐ ܩܢܝܬܐ ܥܠ ܬܓܪ̈ܬܐ. ܟܐ ܡܣܥܕ ܠܗ أكيد ܬܕ ܝܡܨܐ ܫܩܠ ܥܠ ܬܓܪ̈ܬܐ، ܣܒܒ ܠܐ ܕܦܥ ܠܗ ܟܠ ܛܝܡܝܗܝ ܗܫܐ. ܟܐ ܕܦܥ ܠܗ بعدين، ܡܢ ܗܕܟ ܩܪܚ ܠܗ ܦܪܥܬܐ ܡܬܘܚܪܬܐ، دفع بالآجل، دفع بالدين، ܝܥܢܝ ܫܩܠܬܐ بالدين، بعدين ܕܦܥ ܠܗ. ܫܪܝܬܐ، ܢܝܫܐ ܬܠܝܬܝܐ ܝܠܗ ܫܪܝܬܐ ܕܬܚܠܦܝܬ̈ܐ. ܩܝܡܝ ܗܘܝܡܢ̈ܐ ܒܫܬܐ ܕܫܪܝܬܐ ܕܬܚܠܦܝܬ̈ܐ، حل التبادلات ܕܐܡܪܚ ܠܗ، ܘܒܪܪܬܐ ܕܓܘܢܝܐ ܕܓܠܝܐ ܐܩܢܘܡܝܐ، ܒܐܘܪܚܐ ܕܚܒܝܫܬܐ ܕܓܠܚܐ ܕܟܣܦܐ ܘܩܡܝܘܬܐ ܘܫܒܝܠܐ ܦܪܥܬܐ ܒܟܢܘܫܝܐ، ܕܐܡܪܚ ܠܗ ܡܐ ܝܠܗ محتويات العرض النقدي ܕܐܡܪܚ ܠܗ ܕܝܠܗ موجود ܓܘ ܫܘܩܐ، ܘܩܡܝܘܬܐ ܘܫܒܝܠܐ ܕܦܪܥܬܐ ܒܟܢܘܫܝܐ ܟܕ ܙܝܕܬܐ ܕܐܢܢܩܝܘܬܐ ܦܚܡܝܬܐ ܠܙܘܙ̈ܐ ܕܣܦܝܬ̈ܐ ܡܢ ܟܘܢܫܐ ܕܚܒܝܫܐ ܕܓܠܚܐ ܕܙܘܙ̈ܐ. ܬܕ ܐܡܪܚ ܒܝܕܚ أهمية النسبية ܕܐܡܪܚ ܠܗ ܠܙܘܙ̈ܐ ܘܣܦܝܬ̈ܐ ܓܘ ܟܢܘܫܝܐ ܕܚܒܫ ܓܠܚܐ ܕܙܘܙ̈ܐ، ܐܘ ܕܐܝܒܗ، ܕܐܡܪܚ ܠܗ عرض النقود. ܘܪܩܐ ܡܠܝܐ ܘܐܫܛܪܐ ܡܠܝܐ ܗܝܪܝ ܪܒܐ ܥܠ ܦܫܛܬܐ ܕܥܡܠܝܬܐ ܕܬܚܠܦܬܐ ܘܪܘܚܬܐ ܕܓܘܫܡܝܗܝ. أكيد الأوراق المالية والسندات، ܡܨܚ ܕܪܚ ܠܗ ܣܦܘܩܐ ܠܐܟܐ، ܡܣܥܕܝ ܥܕܪܢܝ على تسهيل عملية ܕܥܡܠܝܬܐ ܐܘ ܥܡܠܝܬܐ ܕܬܚܠܦܬܐ ܘܪܘܚܬܐ ܕܓܘܫܡܝܗܝ، واتساع ܕܐܡܪܚ ܠܗ حجم ܕܝܗܝ. ܝܠܘܦܢ ܥܙܝܙ̈ܐ، ܐܟܐ ܒܬ ܡܬܚܪܚ إنه ܗܘܝܡܢܐ ܡܨܪܦܝܐ ܐܝܬ ܗܘܐ ܠܢ ܬܠܬܐ ܐܕܫ̈ܐ، ܐܠܐ ܕܝܗ ܐܣܝܐ ܕܐܡܪܚ ܠܗ، ܐܪܒܥܐ ܐܕܫ̈ܐ ܐܣܝܐ، ܐܡܪܢ ܐܘ ܩܕܡܝܐ ܝܗܘܐ ܗܘܝܡܢܐ ܠܦܘܬ ܚܘܦܛܐ ܐܩܠܝܡܝܐ ܚܒܝܫܐ ܝܠܗ، ܚܦܙܚ ܠܗ ܐܝܬܠܗ ܪܫܘܢܐ ܘܐܝܬܠܗ ܦܥܒܐ. ܐܕܫܐ ܕܗܘܝܡܢܐ ܡܗܐ ܝܠܗ؟ ܠܦܘܬ، ܟܠܗ ܠܦܘܬ حسب. ܦܘܬ ܚܘܦܛܐ ܐܩܠܝܡܝܐ ܡܐ ܝܠܗ؟ ܗܘܝܡܢܐ ܫܘܪܬܚܝܐ، ܗܘܝܡܢܐ ܬܓܪܝܐ، ܗܘܝܡܢܐ ܡܘܒܕܢܝܐ. ܬܪܝܢܐ ܝܠܗ ܗܘܝܡܢܐ ܠܦܘܬ ܡܬܚܐ ܙܒܢܢܝܬܐ. ܬܠܬܐ ܐܕܫ̈ܐ ܐܝܒܗ ܐܡܝܪܢ. ܝܪܝܟܐ ܕܡܬܚܐ، ܕܝܠܗ أكثر من 5 ܫܢ̈ܐ ܘܠ25 ܘ30، ܡܨܥܝܐ ܕܡܬܚܐ، ܕܝܠܗ ܡܢ ܒܬܪ ܫܢܬܐ ܗܠ 5 ܫܢ̈ܐ، ܟܪܝܐ ܕܡܬܚܐ، ܕܝܠܗ أقل من ܫܢܬܐ، 3 ܝܪ̈ܚܐ، 6، 9 ܐܘ 12. ܐܕܫܐ ܬܠܝܬܝܐ ܝܠܗ ܠܗܘܝܡܢܐ ܠܦܘܬ ܐܕܫܐ ܕܥܪܒܘܬܐ حسب نوع الضمان. ܐܝܬܠܗܘܢ ܗܘܝܡܢܐ ܦܪܨܘܦܝܐ، شخصي، ܘܗܘܝܡܢܐ ܡܢܬܢܝܐ، الائتمان الجزئي. بعدين ܐܝܬܠܗܘܢ ܗܘܝܡܢܐ ܠܦܘܬ ܓܒܐ ܕܒܥܝܬܐ ܥܠܗ، حسب جهة الطالبة ܥܠܗ. ܓܘܢܝܐ ܘܕܝܠܢܝܐ. ܐܡܝܪܢ ܟܠ ܓܘܢܝܐ ܐܝܬܠܗ علاقة ܒܐܘܚܕܢܘܬܐ ܘܫܘܠܛܢܐ، ܫܘܬܐܣ̈ܐ ܡܠܝ̈ܐ. ܟܠ ܕܝܠܢܝܐ ܐܝܬܠܗ علاقة ܒܦܪܨܘܦܐ ܘܣܥܝܬ̈ܐ ܘܫܘܬܦܘܝܬ̈ܐ ܕܝܠܢܝ̈ܐ ܠܐ ܫܘܠܛܢܝ̈ܐ. ܩܪܚ ܠܗ الجهات الخاصة وليست عامة. ܟܠ ܓܘܢܝܐ ܐܡܝܪܢ ܐܝܬܠܗ علاقة ܒܫܘܠܛܢܐ، ܘܟܠ ܕܝܠܢܝܐ ܐܝܬܠܗ علاقة ܒܦܪܨܘܦܐ ܘܬܪܡܝܬܐ ܕܝܗ.